Hello friend, welcome to my YouTube channel. ଏ ଦେଖୁନ୍, ମୋତି ହଂସ ମାନେ କେଡ଼େ କେଡ଼େ ହେଇଗଲେନ। ଦେଖୁନ୍ ସାଇ ମାନେ। ଖାଇବାର୍ କେ ଦେବାର୍ ଟାଇମ୍ ହେଲାନ ପାଖେ ପାଖେ, ସବୁଆଡ଼େ ବୁଲୁଛନ୍ ଦେଖୁନ୍। ଆଉ ଏଇଟା ଆମର ଫିସ୍ ପଣ୍ଡର ଭିଉ ଦେଖୁନ୍ କେନ୍ତା ଅଛେ। କେନ୍ତା ଆସୁଛନ୍ ଦେଖୁନ୍। ଏଟା ଦେଖୁନ୍, ଓଡିସି 3 ଭେରାଇଟିର ମୁନଗା ଲଗା ହେଇଛେ। ସାଇଡ୍ କି ଅଛି ସବୁ। ଆଉ ଇଆଡ଼େ ଦେଖୁନ୍, ନୂଆ ଛୁଆ ମାନେ ସବୁ ରଖା ହେଇଛେ। ଏମାନଙ୍କୁ ବି ଆଉ ଦିନେ ଅଧେ ପରେ ପାନିରେ ଛଡ଼ା ହେବା। ଖାଇବାର୍ ଲାଗି କେନ୍ତା ହଉଛନ୍ ଦେଖୁନ୍। ଏମାନଙ୍କୁ ଦାନା ଦିଆ ହେବା ଖାଇବାର୍ କେ। ମୋତି ହଂସରେ ଗୁଟେ ସୁବିଧା ହେ ଫ୍ରେଣ୍ଡ, ଏମାନଙ୍କୁ ବେମାର୍ ସେମାର୍ କିଛି ନାଇଁ ଲାଗେ, ପୁରା କମ୍ ଖର୍ଚ୍ଚରେ ରେଡି ହେଇଯିବେ। ଏମାନଙ୍କୁ ବେଶୀ ପାଏନ୍ ବି ଦରକାର୍ ନାଇଁ ଲାଗେ, ସହଜ୍ ବି ରଖିପାରବେ ଘରରେ। ଯେନ୍ ମାନେ ବି ମୋତି ହଂସ ରଖବାର୍ କେ ଚାହୁଁଛନ୍, କଣ୍ଟାକ୍ଟ କରବେ, ଏମାନଙ୍କୁ ସେଲ୍ କରାହେବା। ଆସୁଛନ୍ ଦେଖୁନ୍। ଯେନ୍ ମାନେ ବି ଚ୍ୟାନେଲ୍ କେ ନୂଆ ଆସିଛନ୍, ଚ୍ୟାନେଲ୍ କେ ସବସ୍କ୍ରାଇବ୍ କରବେ। ଭିଡ଼ିଓ ଯଦି ଭଲ୍ ଲାଗଲା ଫ୍ରେଣ୍ଡ, ଲାଇକ୍ କରବେ, କମେଣ୍ଟ ମାଧ୍ୟମରେ ଜଣାବେ କେନ୍ତା ଲାଗଲା ଭିଡ଼ିଓଟା। ଦେଖୁନ୍, ବତକ ମାନେ କେନ୍ତା ଲଟା ଖାଉଛନ୍ ସବୁ। ବତକ ମାନେ ଦେଖୁନ୍ ଉପରେ ଚରୁଛନ୍, ତଲେ ଦେଖୁନ୍ ଝୁରି ମାନେ ସବୁ ଅଛନ୍, ଗ୍ରାସ୍ ଝୁରି। Thank you friend, ଭିଡିଓକେ ଦେଖବାର୍ ଲାଗି।